ၼႆႉ သွင်ၵေႃႉဢွၼ်ႇၼႆႉ မၼ်းပဵၼ်မိူဝ်းတၢင်ႇၼၼ်ႉၼႃႇ ပတ်ႉယႃးၼၼ်ႉ။ မိူဝ်ႈဝႃးၵေႃႈမီးၼေႃႈ မိူဝ်ႈၼႆႉၵေႃႈမီး ၵူႈၸဝ်ႈလူး။ ၼၼ်ႉၼႃႇ။ ၶိင်းဢႃႈ ၶိင်းဢႃႈ ပေႃးဝႃႈႁႃၼႃႇ ၶႂ်ႈႁႃၵၼ်ဝႆႉ။ ဢိူဝ်ႈ ၵမ်းၼႆႉ လႆႈပၼ်ၸိူင်ႉၼၼ် ဢဝ်ၽူင်းဢၼ်ႁႃသူင်ႇၵၼ် မၼ်းမႃးထႅင်ႈတႄႉၵေႃႈ ႁဵတ်းဢဝ်ဝႆႉၵႂႃႇတီႈၼႂ်းၵၢတ်ႇ ဢူဝ်ႇၶေႇ တူဝ်လဵဝ်ၼႆႉ ႁဝ်းတိုၵ်ႉဝတ်ႉၵဵမ်းဝႆႉ တူဝ်လဵဝ်ၼႆႉ ႁဝ်းၵေႃႈၶႂ်ႈဝႃႈ ဢမ်ႇပေႃးတၼ်းၼႆႉ။ Victory belongs to us. ဢူဝ်ႇၶေႇ ဢူဝ်ႇၶေႇ။